ཁྱོད་གཉིས་འདི་གི་སོང་མ་འགྲོ་གོ་ར། རེད་རེད་རེད། ཚེ་རིང་གི་ད་ལྟ་སེམས་ཁྲལ་དགོས་ནི་མ་རེད། ད་ཟ་གི་ཅི་དགོས་ནི་འགྲོ་ཟིན་ནི་ད་མོ་ཉི་འདི་གི་ཁ་གོ་འདི་སྐྱིད་ཚི་འདི་གི་སྐྱིད་མར་ཙབ་གི། ཚེ་རིང་གི་གོ་ཅོ་གོ་ད་ག་ར་ར་བཤད་མ་ཤེས་ག། ད་དེ་དགོས་ནི་མ་རེད་འགྲོ་ཟིན་ནོ་ད་གི། ཉི་ནང་མའི་བཤད་སྲོལ་ཐོག་ནས་བདག་གོ་གི་མོ་ཟེར་འཇབ་གོ་གི། ད་འདི་ཁ་ཆུ་ཡང་འདི་ཡོད་གི། འདི་ཆུ་ཅི་ཡོད་ཡིན་ཉ་སྦུག་ཡིན་ནི་ཅི་ཟེར་ཁ། ནང་ཡོད་ཚབ་ཉ་སྦུག་ཡིན་ནི་སྦུག་ཡིན་ནི། ཚ་ཡོད་ཚབ་ཉ་སྦུག་ཡིན་ནི་ཅི་ཟེར། བློ་བཟང་གིས་ར་ནམ་ཡིན་ན་ཚེ་རིང་ར་ཁྲིད་ལས་ཉ་བསམ་ལག་ད་ནི་སྦུག་ལ་ནི་སྦུག་ལ་ནི་བསམ། ནི་ཅི་ད་སྦུག་ད་ཁོ་ཅི་ད་ནི། ནང་སུ་གོ་ར་ནང་། ནང་། ཨ་ལ་ཡ་ཏུ་ད། སྦུག་སྦུག་ཡོད་ཡོད་ཉ་སྦུག་ཨོ་སྦུག་ལ་ཁོ་ན་སྦུག་སྦུག་སྦུག་ཡོད་ད་ཡོད་ཚབ་སྦུག་ཚེ་རིང་གི་ང་ཟ་མ་ཨེ་ཞིམ་གི་དོག་ཙི་ནི་སོ་ཀ། ང་གི་ཨེ་ཞིམ་གི་ཙི་ནོ་མ་ཤེས་ན་ར། ཨེ་ཡ། ཅི་བཤད་གོ་ནོ་གོ་ཡག་ན་ར། གང་ལྟར་ཅིག་ཅི་ད་ཅི་གོ་ནོ་དེ་ད་ང་འདང་རྒྱབ་སི་ངི་ཅན་ཐོང་ཚ་གོ་ན་ར། ཨེ་ཡ། དེ་དེ་ད་ཅིག་ཟེར་གོ་དེ་ད་མཐོང་ཅང་པོ་འཇེ་རེ་རེ། མི་དགོས་ཟེར་ཁ་ན་ད་མ་ཡིན་ཟིག་ང་ན་ངི་མ་ཞིམ་ཟིག་ཡག་ཟ། ཅིག་གོ་ཞིམ་ཟེར་གོ་ནི་ངི་མ་ཞིམ་ཟེར། དེ་ཉི་མ་ངི་ལ་ཁ་འདི་འདི་ནི་མ་ཡག་ད་ཡ། དེ་ཚེ་རིང་ཤུ་གུ་ཡོད་ནི་ལ་ཁ།